ຈັດເມນູໂປດກັນອີກຈັກເມນູໜຶ່ງ. ແສບຕາ. ຜັດກະເພົາ. ຜັດກະເພົາໃຫ້ນ້ອງບິກຊ່ວງໄຂ່ກ່ອນພີ່ນ້ອງເອີຍ. ກັບມາກໍມາແຕ່ງຢູ່ຄົວກິນໃຫ້ລູກຕໍ່ຈ້າ. ສະບາຍດີອີກລອບເດີພີ່ນ້ອງຈ້າ. ສະບາຍດີລອບສວຍຈ້າ. ສະບາຍດີປ້າລຸງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າເດີຈ້າທຸກຄົນ. ດຽວພາເຂົ້າມືຜັດ. ທຳອາຫານໃຫ້ລູກຈ້າ ຜັດກະເພົາໝູຊີ້ນຈ້າມື້ນີ້. ເພາະວ່າປ້າບົວໄປແຕ່ເຊົ້າບໍ່ໄດ້ໜຶ້ງເຂົ້າພີ່ນ້ອງ ກໍເລີຍກັບມາຫຸງເຂົ້າ ຈະເຮັດອາຫານໄທໆໃຫ້ລູກກິນ. ຊິເຜັດຊະບໍ່ຈັກ ນ້ອງຊິກິນໄດ້ບໍ່ເດ້? ນັ້ນແຫຼະ ມັນຈະສ່ວນ ຕົວໃສ່ພິກບໍ່ໄດ້ຫຼາຍ ມັນຄືແດງຈຶ່ງຄືງຢູ່ແທ້ເດ້ພີ່ນ້ອງເອີຍ. ມັນເປັນຂີ້ມູກໄຫຼເດ້. ລູກຊາຍຫຼ້າຂ້ອຍຊິກິນໄດ້ບໍ່ເດ້? ອ້າຍກໍຍັງຄຸກໆຢູ່ ອ້າຍກໍຍັງບໍ່ໄດ້ຖອຍຢູ່ເດີ. ຢູ່ແຕ່ອ້າຍ ອ່ະ ຢ່ານະ. ອ້າຍກໍຍັງໄອຄຸກໆ ໄອຄຸກໆຢູ່. ວັນນະຄຳກໍເບິດບ້ານຢູ່ຈ້ະ ນັ່ງຮົມກັນຢູ່. ຮົມຢ່າງດຽວ ໃຜເປັນກໍບອກ. ມີແຕ່ຮົມ ໃຜກະ ຮົມສະໝຸນໄພຢ່າງດຽວ ຂ່າ ຕະໄຄ ໃບມະກູດ ໄດ້ຜົນຈ້າພີ່ນ້ອງ. ຜູ້ເຖົ້າແລ້ວ ເພິ່ນຮົມຢູ່. ແມ່ເຖົ້າໄອ້ສິງ ເອົານ້ຳລ້າງຄົກໃສ່. ແມ່ໃຫຍ່ແລ້ວ ແຕ່ວ່າຜູ້ກໍຮົມຄືກັນລະວ່າ. ມັນຊິຊ່ວງໃນດັງ. ກໍຮົມໃຜຮົມມັນ ຕຸ້ມຫົວ. ຮົມເຂົ້າໄປແລ້ວມັນຊິຊ່ວງ ຊິເຮັດໃຫ້ຊ່ວງ. ລຸງພອນກໍຍັງບໍ່ທັນໄດ້ກິນເຂົ້າ ໄປກັບປ້າບົວມາ ໄປຈັດຕຽມອາຫານນັ້ນໃສ່ພາເຂົ້າແລ້ວ ແລ້ວກໍກັບມາ ລຸງພອນກໍໄດ້ມາລຸຍວຽກ ວຽກກໍຢາກເຮັດ. ນ້ຳປາກໍເບິດພໍດີ ແຕ່ວ່າຊິເຄັມຊະບໍ່ຈັກ. ບີບຈົນເບິດ ບີບຈົນເບິດເລີຍຈ້ະ. ຊອດຫອຍ ໃສ່ເຂົ້າໄປ ໃສ່ນ້ຳຕານ. ຕຽມໂຕເດີ ຫຳນ້ອຍເດີ ອອກມາກິນເຂົ້າເດີລູກ ເອີ້ນພໍ່ແດ່ ເອີ້ນພໍ່ແດ່ ຢູ່ທົ່ງພຸ້ນ ຂຶ້ນມາກິນຊະກ່ອນ ຈັ່ງລົງໄປໃໝ່. ໄຖບໍ່? ໄຖຫວ່ານເຂົ້າ. ຫຶ? ຫວ່ານເຂົ້າ. ຫວ່ານເຮັດຫຍັງ? ເຮັດນາແຊງ. ລຸງພອນລາວເຮັດນາແຊງ ລອງເບິ່ງໄຮ່ໜຶ່ງບໍ່ ແລ້ວລາວກໍຈັ່ງຊິປູກອີ່ຫຍັງລາວ. ບໍ່ລອງບໍ່ຮູ້ ລຸງພອນວ່າ. ໃຜຊິປັ່ນແທ້ບໍ່? ຫຶ? ໃຜຊິປັ່ນ? ປັ່ນຫຍັງ? ປັ່ນເຂົ້າຫັ້ນແຫຼະ. ອ້າວ ອ້າເດີ ເຮັດໄຮ່ກໍໂບລານແທ້ວະ. ມັນຊິອຶດບໍ່ລົດປັ່ນ? ຍັງບໍ່ເຖິງໃຈປ້າບົວ ເຕີມນ້ຳປາອີກກ່ອນ. ນ້ຳປັ່ນມີຫັ້ນນະ ຊິໄດ້ຍ້ອນເອງ ຄາດເອງ. ດຽວເຂົາໃຫ້ດຽວໜຶ່ງບໍ່ຍາກ. ບໍ່ຕ້ອງເອົາສີເຂັ້ມດອກ. ອຸ້ຍ ແຊບແລ້ວຈ້ະ. ໃສ່ໃບກະເພົາຖົ່ວລົງ. ດຽວໃຫ້ໝູເພິ່ນອັນນີ້ຈັກໜ້ອຍກ່ອນເນາະພີ່ນ້ອງເນາະ ເພາະວ່າເປັນໝູຊີ້ນ ເພິ່ນສຸກດີໆກ່ອນ. ກິນອີ່ຫຍັງຕ້ອງກິນສຸກໆ ເລີຍ ກິນຕອນຮ້ອນໆນີ້ລະ ເປັນຫວັດນະ. ກິນໄປຈັດຈານນຳກັນແມ່ນ. ອ່ະ ຈັດຈານໄປໃສ່ກັນເລີຍຈ້ະ. ແຊບແລ້ວ ແຊບແລ້ວ ຮຽບຮ້ອຍ ຈົນສວຍແລ້ວ. ໂອ້ຍ ໃບກະເພົາກໍໄດ້ ແກ່ໄປບໍ່ຈັກ ບັກຫຳນ້ອຍຜູ້ເດັດໃຫ້ຈ້ະ. ຫອມໆ ໃບກະເພົາແຫຼະໆນີ້. ສະໝຸນໄພໄປນຳກັນເລີຍ ກິນໃສ່ກັນເລີຍ. ໂທເອົາບໍ່? ໂທເອີ້ນເອົາພໍ່ບໍ່? ແຊບແລ້ວຈ້ະພີ່ນ້ອງ. ນີ້ ຜັດກະເພົາໝູຊີ້ນຈ້ະ ຮຽບຮ້ອຍ ຢູ່ໆ ຈ້າ. ມາກິນນຳກັນບາດນີ້ ຈ້ະ ຫາຈ້ະ. ມາ ຮຽບຮ້ອຍ ຜັດກະເພົາ ອາຫານຍາມເຊົ້າ. ມາ ເອົາເຫຍື່ອມາກິນຖ່າຍຄືເລີຍ. ນ້ອງບິກຫິວ ກິນໂລດ ກິນໂລດ ກິນ ພາກັນກິນລູກ. ແມ່ກິນແລ້ວໄດ໋ ແມ່ກິນເຂົ້າຕົ້ມຕັດຢູ່ໃນອັນ ໝ່ອງອັນໄປແຕ່ງເຂົ້າ. ສະບາຍດີພີ່ນ້ອງ ໄວເຕີບລະ. ໂອ້ຍ ເພື່ອແມ່ມາແຕ່ພຸ້ນ ມາເຮັດກິນໃຫ້ກິນນີ້ ບໍ່ມີຜູ້ໃດເຮັດໃຫ້ໄດ໋ພີ່ນ້ອງເອີຍ. ຖ້າປ້າບົວບໍ່ຢູ່ແລ້ວກໍຄືແລ້ວໂລດ. ກິນ ຊ່ວຍກັນ ເປັນຫຍັງ ຊ່ວຍກັນ ມັນເປັນຕາແຊບ. ຄິດຈີດເນາະ ກວດ ຖືນໄຂ່ມາເລີຍ. ກິນຕາມປົກກະຕິແລ້ວລະບາດນີ້. ກັບເຂົ້າສູ່ເຫດການປົກກະຕິ ປ້າບົວກໍຊິໄດ້ຢູ່ເຮືອນຢູ່ຊານປົກກະຕິແລ້ວຈ້ະ. ໃຫ້ລຸງພອນກັບລູກໆລຸຍງານຕໍ່ ລຸຍວຽກຕໍ່ ເຮັດຮົ້ວ ເຮັດສວນ ໄປແຕ່ລະມື້. ປູກກ່ອນລະ. ປູກກ່ອນ ຈັ່ງເຮັດຮົ້ວນຳຫຼັງ. ປູກແລ້ວຮຽບຮ້ອຍກ່ອນ ມັນຫຼ້າມັນສວຍແຫຼະ. ນ້ຳນະເປີດໄວ້ເບິດມື້ໂລດ. ເຂົາໃຫ້ເປີດຢ່າງຕ່ຳຈັກຊົ່ວໂມງຊະ ຫຼືວ່າບໍ່ມີກຳນົດ? ເອີ ອຸດແລ້ວວ່າ ຂ້ອຍຈະເປີດຈົນລືມນະ. ເພື່ອຊິລົ້ນທີ່. ເປີດປະໄວ້ໂລດແຫຼະນີ້ ແຕ່ນີ້ຫາທ່ຽງພຸ້ນ ພັກທ່ຽງຂຶ້ນມາກິນເຂົ້າກໍຈັ່ງປິດ. 5 ຊົ່ວໂມງ 8 ຊົ່ວໂມງ. ເປີດເຄື່ອງຫັນນ້ຳໃໝ່. ສາຍໄຟມັນເນາະ. ນັ້ນແຫຼະ ກໍພໍດີແຫຼະ ພັກທ່ຽງແລ້ວກໍປິດໄວ້ ຂຶ້ນມາກິນເຂົ້າ. ຕອນແລງກໍເປີດໃໝ່ ເປີດໃຫ້ມັນເຕັມໜອງໄວ້ກ່ອນ. ອີ່ຫຍັງກໍໄດ້ຕຸນໃສ່ໜອງໄວ້ໃຫ້ມັນເຕັມໆກ່ອນ ລົ້ນບິບໆພຸ້ນແຫຼະ. ບັດຈະເຮັດຫຍັງບັດຈະງ່າຍ. ນ້ອງບີກໍຊື່ນຂຶ້ນແດ່ແລ້ວມື້ນີ້ ຫາງຍັງກິນເຂົ້າບໍ່ໄດ້ເມື່ອວານນີ້. ມື້ນີ້ ຄັນມື້ນີ້ກິນເຂົ້າໄດ້ກໍຄືຊິຊ່ວງໄປເລີຍ. ແລ້ວອັນ ໄປຊ່ອຍການຊ່ອຍງານເພິ່ນ ແລ້ວກໍມີແຮງແລ້ວ ປ້າບົວກໍໄດ້. ປູກເຂົ້າໂພດບໍ່ຂ້າງຖຽງບໍ່? ໄປຕັ້ງລ່ອງ. ແລ້ວລະໄຮ່ໜຶ່ງ ມັນຈະແຕ່ງໃຫ້ມັນງາມ ຕອນນັ້ນໃຫ້ນ້ຳໄຫຼແລ້ວສະດວກ. ໄປເອົາມັນເຫຼືອງມານະ ມັນເຫຼືອງງາມໆ ມາຕັ້ງແຕ່ອັນຫຼັກ 35 ເດ້ ໄດ້ດອງລາວມານະ ມັນໄຂ່ນະ ສີເຫຼືອງໄຂ່ງາມກະເດາະ. ສີໄຂ່ອອກຈົນສົ້ມພຸ້ນໃດ໋ ງາມອີ່ຫຼີ ສີໄຂ່ແດງນະ ມັນນະ ມັນແກ້ວນະ ມ່ວງ ແລ້ວກະໄຂ່ ແລ້ວກະເຫຼືອງ ອັນເຫຼືອງຂອງເຮົາມີແລ້ວເນາະ ສາມສີ. ມັນຈະປູກທາງກອໄຜ່. ມັນຮົ່ມ. ປູກຢູ່ຮົ່ມມັນກໍຈະເປັນຮົ້ວ ບໍ່ແມ່ນບໍ່? ຮະ? ມັນເປັນຫຍັງ? ປູກໃນໃສກໍປູກໂລດນະ. ເມື່ອກີ້ມັນບໍ່ມີນ້ຳ ຫຼືຢ້ານມັນແຫ້ງ. ອັນທາງໜ້າຫ້ອງກໍຕື່ນບໍ່? ມາເດີ ເຂົາກິນກັນແຊວໆແລ້ວນີ້ ຈຽບ. ປາດໂທ້ ຂີ້ຝຸ່ນ ຫົດ ສີດນ້ຳໃສ່ຖະໜົນກໍໄດ້ເນາະ ສີດກໍບໍລິເວນແຕ່ສຸດສາຍຢາງໜ້າເຮືອນເຈົ້າຂອງ ບັດມັນມາແຕ່ທາງອື່ນພຸ້ນອີກແລ້ວ ແລ່ນລູມນຳກົ້ນລົດມາທັ່ງເຂົ້າເຮືອນຄືເກົ່າ. ຄັນຍາມນີ້ມາລະອຸກໃຈນຳຂີ້ຝຸ່ນນີ້ ຈະແມ່ນອຸກໃຈຄັກ. ຍາມຝົນຂີ້ຕົມ. ປານໃດຊິໄດ້ທາງຄອນກຣີດຄືອັນບ້ານເຈສີ ຄືຊິມີແຮງ. ຟັງເບິ່ງ ພໍ່ບ້ານເພິ່ນວ່າປີນີ້ຊິອອກມາເທໃຫ້ ຟັງເບິ່ງພີ່ນ້ອງ. ມາເທໃສ? ເທຢູ່ບ້ານນ້ອຍໄຮ ເຮົາວ່າ ໄດ້ຍິນແວ່ວໆ ຟັງເບິ່ງ. ຜູ້ໃຫຍ່ບ້ານວ່າຊິອອກມາເຮັດໃຫ້ກຸ້ມບ້ານນາຫ້ວຍໄຮ ເຮົາວ່າ ຄັນບໍ່ເອົາອັນງົບໄປເຮັດແນວອື່ນກ່ອນ ຢ້ານແຕ່ເອົາງົບໄປເຮັດແນວອື່ນກ່ອນ. ຫຼາຍແນວເຮັດ ງົບພັດງົບໜ້ອຍ ດຶງໄປເຮັດອັນໜຶ່ງຊະ ແລ້ວກະເບິດງົບກະໄດ້. ຢາກຖົມເດີ່ນວັດໂຕນຂ້າງກຳແພງຫັ້ນແດ່ ສອງຢ່າງນະ ສອງອັນ ສອງໂຄງການ. ຄັນເຮັດໂຕໜຶ່ງກະຄືແລ້ວໂຕໜຶ່ງ. ເຜັດ ເຜັດ. ເຜັດ. ເຂົ້າບໍ່ໄດ້ມາເລືອກເລີຍ. ຄຳນ້ອຍ ກິນເຂົ້າບໍ່ແຊບເຮີ້ຍ ຝືນກິນ. ສະຫວັດດີຄ່ະ. ຕອນທ່ຽງຫາແນວໃໝ່ກິນອີກ ຈັກຊິກິນຫຍັງແຫຼະ ຈັກຊິເຮັດຫຍັງແຫຼະໃຫ້ກິນ. ກິນເຂົ້າໜຽວບໍ່? ຄັນກິນແລ້ວຊິມາໄວ້ ຕອນທ່ຽງນະ. ມາເອົາໂລດແຫຼະ. ມາເນາະ. ເທື່ອມີແນວເຮັດແນວໃໝ່ ກິນກັບເຂົ້າໜຽວ. ໄປມາເຂົ້າໜຽວໄວ້ກ່ອນ. ບໍ່ວ່າເຂົ້າ. ໄປ. ພາກັນອອກກຳລັງກາຍ ສຽງເພງຂຶ້ນດ້ວຍ ຍາມໜາວ. ຄືຈະເປັນ ຄືຈະເປັນ ໄປແລ້ວພີ່ນ້ອງ ຄລິບນີ້ກໍຊິເກັບພາບບັນຍາກາດໄວ້ສ່ຳນີ້ເດີ ຝາກກົດໄລກົດແຊ ກົດຕິດຕາມຊ່ອງແມ່ນ້ອງບອຍເດີຈ້າ. ສະບາຍດີປ້າລຸງ.